ມື້ນີ້ໝ່ອງຈອດລົດຢູ່ໜ້າຖານເລີຍເນາະຄ່ະພີ່ນ້ອງ ຈອດລົດໄດ້ຫຼາຍຮ້ອຍຄັນເລີຍຄ່ະ. ດຽວຈະພາພີ່ນ້ອງໄປເບິ່ງໜ້າຖານນະຄະ. ບັນຍາກາດໜ້າຖານບັ້ງໄຟມື້ນີ້ສຸດຍອດເລີຍຄ່ະພີ່ນ້ອງ. ເບິ່ງດ້ານນີ້ຮົ່ມລື່ນ ລົມພັດຈ່ວຍໆ ເຢັນສະບາຍເລີຍພີ່ນ້ອງ. ໄປຄ່ະ ໄປເບິ່ງໜ້າຖານນຳກັນ. ແມ່ຄ້າແມ່ຂາຍກໍມາຕຽມຂອງໄວ້ຫຼາຍໆ ພີ່ນ້ອງ. ອັນນີ້ທາງເດີນເນາະ ເມື່ອກີ້ລົດນ້ຳເພິ່ນກໍມາລົດນ້ຳໃຫ້ແລ້ວຄ່ະພີ່ນ້ອງ ບໍ່ຕ້ອງຫ່ວງວ່າຢ້ານເປັນຂີ້ຝຸ່ນນະຄະ. ຕົງນີ້ຄືໝ່ອງຈອດລົດເນາະຄ່ະພີ່ນ້ອງ ຈອດລົດໄດ້ຫຼາຍຮ້ອຍຄັນຄ່ະພີ່ນ້ອງ. ຕົງນີ້ກໍຈະເປັນໜ້າຖານບັ້ງໄຟເລີຍ. ກໍຈະມີເຕັນມາຕຽມຕ້ອນຮັບ FC ແຟນພັນธุ์ແທ້ໄມ້ໄຜ່ຫວານແລ້ວເນາະຄ່ະ. ໝ່ອງນັ່ງຫຼາຍດວກເປັນດວກພີ່ນ້ອງ ບັນຍາກາດສຸດຍອດຄ່ະມື້ນີ້. ວິວສຸດຍອດຄ່ະ. ນີ້ເບິ່ງດ້ານນີ້ນະຄະພີ່ນ້ອງ ສຸດແຖບຄ່ະ ຈະເປັນແມ່ນ້ຳທີ່ເພິ່ນກຳລັງເຮັດໃໝ່ເນາະ ເອົາລົດມາຈົກ ບັນຍາກາດດີສຸດຍອດຄ່ະ. ມີເຕັນໃຫ້ນັ່ງເນາະຄ່ະພີ່ນ້ອງ FC ແຟນພັນธุ์ແທ້ໄມ້ໄຜ່ຫວານ ເລືອກໄດ້ແບບຕາມສະບາຍເລີຍຄ່ະ. ມື້ນີ້ບຸນຫຼາຍບ້ານງານຫຼາຍບ່ອນເນາະພີ່ນ້ອງ. ແມ່ຄັນອ້ອຍຄັນສົດເອງກໍຈັກຊິເລືອກໄປທາງໃດ ສຸດທ້າຍກໍມາໝ່ອງນີ້ເນາະຄ່ະ ບ້ານຄຳໄຮ ຕຳບົນຄຳໄຮ ອຳເພີພະນົມໄພ ຈັງຫວັດຮ້ອຍເອັດຄ່ະ. ເພາະວ່າໝ່ອງນີ້ມັນໄກທີ່ສຸດເນາະ ແລ່ນມາ 10 ກວ່າກິໂລ ມີແຕ່ໝ່ອງຢາກໄປຄ່ະພີ່ນ້ອງ. ມື້ນີ້ກໍເລີຍພາພີ່ນ້ອງມາເບິ່ງບັນຍາກາດໜ້າຖານນີ້ເນາະ ເພື່ອບາງຄົນອາດຈະຕັດສິນໃຈຍາກຄືກັນ ວ່າຈະໄປບ້ານໃດດີນະຄະ. ສຳລັບບ້ານນີ້ ຕອນນີ້ສຽງກະທິກະກຳລັງປະກາດຢູ່ເນາະຄ່ະ ກະທິລອຍຟ້າມາຮອດແລ້ວນະຄະ. ທາງໄທຈະເລີນ ສຽງກະທິປະກາດຢູ່ ແຕ່ວ່າຈະບໍ່ໄດ້ຍິນສຽງເຂົ້າມາໃນນີ້ປານໃດ ເພາະວ່າໃຊ້ໄມເນາະຄ່ະ ໃຊ້ໄມຕັດສຽງ. ຂະຫຍັບຂຶ້ນມາທີ່ ນີ້ບັນຍາກາດໜ້າຖານ ໄປຕໍ່ທ້າຍ. ສຳລັບມື້ນີ້ກະບັ້ງໄຟສອງຖານເນາະຄ່ະພີ່ນ້ອງ ລຳດັບທີຫ້າ ເປັນຖານໄມ້ກັບຖານເຫຼັກຄ່ະ. ໄທຈະເລີນ ບວກເຈັດ ໜ້າຖານກະກວ້າງເນາະພີ່ນ້ອງ FC ໄມ້ໄຜ່ຫວານ. ສຳລັບ FC ທີ່ຢາກມາມຸງໜ້າຖານ ມາເບິ່ງແບບໃກ້ໆເນາະຄ່ະພີ່ນ້ອງ ມາອີກແລ້ວ ບັ້ງໄຟມາອີກແລ້ວ ແອດເທວະດາຂວັນໃຈມະຫາຊົນພີ່ນ້ອງ ໄປແລ້ວ ໄປແລ້ວ ແອດເທວະດາມາຮອດແລ້ວນະຄະ FC ຜູ້ໃດທີ່ເປັນ FC ຂອງແອດເທວະດາ ຢ່າລືມມານະຄະ ໄປແລ້ວຄ່ະ ແອດເທວະດາໄປແລ້ວ. ຕອນນີ້ເຈົ້າໜ້າທີ່ກໍມາທຳການກວດໜ້າຖານເນາະຄ່ະ ຄວາມພ້ອມ ຄວາມຮຽບຮ້ອຍເປັນຈັ່ງໃດ. 18 ທະນະພັດ ການຊ່າງ ບັ້ງທີສອງ ທາງດ້ານນັ້ນຄ່ະ ໄອທິມາຮອດແລ້ວ ກຳລັງປະກາດຢູ່ເນາະຄ່ະ. 21 ພູຜາແດງ 22 ອ້າວ ແມ່ພິມຄົນສວຍ ນຶກວ່າໃຜ. ນີ້ແມ່ຄ້າຄົນສວຍ ໜ້າຖານ ບັນຍາກາດສຸດຍອດຄ່ະມື້ນີ້. ເບິ່ງ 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 ບັນຍາກາດດວກເປັນດວກເລີຍພີ່ນ້ອງ ແມ່ນ້ຳໃຫຍ່ສຸດຍອດ ລອບໆເລີຍ ອາກາດເຢັນສະບາຍຄ່ະ. ຖ້າ FC ແຟນພັນธุ์ແທ້ຕັດສິນໃຈບໍ່ໄດ້ເນາະຄ່ະ ບໍ່ຮູ້ວ່າຈະໄປທາງໃດດີເນາະ ເພາະວ່າມື້ນີ້ບຸນຫຼາຍບ້ານງານຫຼາຍບ່ອນ ມາໝ່ອງນີ້ກໍໄດ້ນະຄະ. ເຫັນສະຖານທີ່ແລ້ວເປັນຈັ່ງໃດແດ່ລະພີ່ນ້ອງ ຣີບໆຕາມມານະຄະ.